केन्द्रापड़ा पटामुंडाई ब्लॉक दियापड़ा गाँव में अघटन घटी तरभुज खाइबारु जनकर जीवन चली जाइछि। मृतक हेले 13 वर्षीय स्वाधीन सेनापति गोटे परिवार 5 जन गुरुतर आहत होइछन्ति। केन्द्रापड़ा मेडिकल में चिकित्सित होता बेले स्वाधीनकर मृत्यु होइछि। पूर्व झाड़ाबांति आक्रांत होइथिले, तेबे तरभुज खाइबा परे शुक्रवार राति असुस्थ होई पड़िथिले। आक्रांत होइथिबा परिवार समस्त सदस्य कटक रे अछन्ति। तो ये बड़ा खबर पटामुंडाई कुपुणी गाँव ये हूँ घटना। तरभुज खाइबारु गला जनकर जीवन, गोटे परिवार 5 गुरुतर। पूर्व झाड़ाबांति सेमाने आक्रांत होइथिले एवं तरभुज खाइबा परे सेमानकर जीवन चली जाइछि। गोटे परिवार 5 जन गुरुतर होइछन्ति, जनकर जीवन जाइछि। एभली एक अभावनीय घटना केन्द्रापड़ा पटामुंडाई रे घटिछि। तापस परिणाम प्रतिनिधि अधिक सूचना पाई फोनलाइन रहिछन्ति। तापस, ये निश्चित भाव में एक दुखद घटना घटी तरभुज खाइबारु केमिति जनकर जीवन चली जाई पारे, याकु नै कोन सूचना मिलुछि, डाक्टर कोन कहउछन्ति? निश्चित भाव में सुप्रिया देखंतु वर्तमान समय प्राथमिक स्तर में आम पाखे जहाँ खबर अच्छी जो कुपुणी गाँव पंचानन सेनापति 13 वर्षर पुओ स्वाधीन जहाँ वर्तमान समय मृत्यु घटी। तो आम जेहेतु परिवार कौन सदस्य वर्तमान समय घरे नहांती, समस्ते कटक मेडिकल में चिकित्सित अवस्था अच्छा। आम जहाँ पड़िशा लोक कथा होलु से कहवा कथा जे शुक्रवार दिन राति परिवार सदस्य माछ बिहन एवं ता सहित किसी आमिष जातीय खाद्य खाइथिले एवं यहाँ परे राति से तरभुज खाइथिले। तो हठात तरभुज खाइबार किसी समय परे सेमाने समस्ते असुस्थ हो पड़ते। असुस्थ हेबा परे समस्त को प्रथमे पटामुंडी हॉस्पिटल एवं जितेबाला स्वास्थ्य अवस्था अधिक संकटापन्न है तापर केन्द्रापड़ा जिला मुख्य चिकित्सालय जो सेठारे परिवार सदस्य मानकर कौनसी अवस्था सुधार न आसिला तो कटक बड़ मेडिकल को स्थानांतरित कराइला। सेठारे सेमाने परिवार मोट 6 जन सदस्य चिकित्सित होते, किंतु आज जे अच्छा पंचानन सेनापति जे पुओ अच्छा स्वाधीन जहाँ बयस 13 वर्ष हठात हार्टबीट स्लो होता एवं तापर मृत्यु घटी बोली जहाँ परिवार सदस्य कहते जे वास्तव में क्यों कारण जो मृत्यु घटी प्रकृत में सेमाने सेदिन तरभुज खाइथिले ना आउ किछि विषाक्त खाद्य खाइथिले जहाँ फल से अवस्था संकटापन्न है। तो ये नहीं कि जदियो वर्तमान समय कौन सठिक खबर नहीं तो जितेबाला डाक्तर कहिबे जे कौ कारण जो मृत्यु है जो पोस्टमार्टम हेबो रिपोर्ट आसीबो निहाती भाव में ये घटना संपूर्ण भाव में सामना को आसीपारे जे प्रकृत में से क्यों विषाक्त पदार्थ खाइथिले बा क्यों खाद्य खाइले जहाँ फल शरीर में पॉइजन सृष्टि है एवं समस्ते असुस्थ हेले एवं जड़े नाबालकर मृत्यु घटिला। ये नहीं कि संपूर्ण तथ्य सामना को आसीपर, किंतु वर्तमान समय जो 5 जन सदस्य अच्छा परिवार से समस्ते गुरुतर अवस्था चिकित्सित होती, किंतु स्वाधीनकर जहाँ मृत्यु घटी बोली जहाँ पड़ोशी कहते परिवार सदस्य जे सूचना दूसरे टेलीफोन जोगे। सुप्रिया, निश्चित भाव में प्रकृत में घटना कौन ये तरभुज होइछि ना आउ किछि विषक्रिया रहितला कोनोसी खाद्य से होइछि? वर्तमान समय पोस्टमार्टम रिपोर्ट को तो अपेक्षा रहिबो जहाँ आपण कहउछन्ति, किंतु गुरुतर अवस्था अन्य माने हॉस्पिटल में भर्ती होइछन्ति। तापस अनेक धन्यवाद आपनकर सूचना पाई। संतोष पंडा आम सहित रहिछन्ति केन्द्रापड़ा प्रतिनिधि, अधिक सूचना पाई बाबद में केन्द्रापड़ा मेडिकल में जेहेतु गुरुतर माने भर्ती होइछन्ति। संतोष, कौन आपण जानि पारुछन्ति मेडिकल रो वर्तमान स्थिति कौन, सेठी गुरुतर माने किभली अवस्था रे अछन्ति एवं काहेकि एभली हैला कौन कहउछन्ति डाक्टर? देखो बर्तमान पर्यंत आम जो हस्पिटाल अच्छे हस्पिटाल जहाँ चित्र देखुचे गोटे परिवार 3 जन सदस्य बर्तमान केन्द्रापड़ा मुख्य चिकित्सालय अच्छा। ये जे रही होती 3टा जेनेरेशन कह गले ये जेज बापा और पुओ प्राय समस्ते कौन खाद्य खाई से स्पष्ट कहीपना तथापि जेहेतु हस्पिटाल गुरुतर भाव चिकित्सित होती कौन है आप समस्ते मेडिकल कहूँ सब दुनिया खबर बहुत थर कहली से बेक फेक टे माड़ी पकड़ा काली गाधा बेले गाधोक चितपटा होली एमती होली आ उठी पालिक आ उठी पाइली पानी मत सुह है पेल पेलिक बेक बेक टेकी पाइली कौन खाई कौन काली पोई आलू झोल पोई आलू झोल तरबुज तो आग 2-3 दिन आगे खाई खाली पोई झोल ना छोट पिला से सब कौन खाई से खाइले आलू भाजी पखाल भात आलू तरकारी पोई आलू तरकारी गरम भात खाई सारा हठात ना ना खाई गाधे जाइए
ଗାଧେଇ ଯାଇଥିଲେ ସମସ୍ତେ କହିଲେ କହିଲେ ସେଟା ଷ୍ଟ୍ରୋକ୍ ହେଇଗଲା। ସେ ଥିଲେ କହିଲେ ହଠାତ୍ ପଡ଼ିଗଲା ସେ ଷ୍ଟ୍ରୋକ୍ ହେଇଗଲା ତ ନେଇଯା ମେଡିକାଲ। ଆପଣ କଣ ଖାଇଛନ୍ତି ଆପଣ ଜାଣିଛନ୍ତି ଖାଲି ପୋଇ ଖାଇଛନ୍ତି? ଆଉ ଜଣେ ତାଙ୍କ ପୁଅ ଯିଏ ଅଛନ୍ତି ଟିକେ ନିଶ୍ଚିତ ଭାବରେ ସିଏ ମଧ୍ୟ ଗୁରୁତର ଅସୁସ୍ଥ ହେଇଛନ୍ତି। ଆପଣ କଣ ଖାଲି ଖିଆପିଆ କରିଥିଲେ କଣ ଖରାପ ଜିନିଷ? ନା ଯୋଉ ତରଭୁଜ ଖାଇବା କଥା ଯୋଉ ଖବର ଅଛି ସେ ତରଭୁଜ ସକାଳୁ ଖାଇଦେଲେ ଗାଧୁଆବେଳକୁ ଭାତ ଡାଲି ପୋଇ ଆଳୁ ରାଇତା ଆଉ ମାନେ ତରଭୁଜ ଖାଇ ନଥିଲେ ତରଭୁଜ ଫାଳେ ଖଣ୍ଡେ ଖାଇଥିଲେ କେଉଁ ସମୟରେ? ସକାଳେ ତାପରେ ଇଏ ହଠାତ୍ କେତେବେଳେ ହେଲା ଆପଣଙ୍କର ଏମିତି? ଏଇ 12ଟା ଖଣ୍ଡେ ବେଳକୁ 12:30 ପାଖାପାଖି ବାରଟା ବେଳକୁ ସକାଳେ ଆଉ ତାପରେ କଣ ଖାଇଛନ୍ତି ସବୁ? ଗାଧେଇକିରି ଯାଇଛି ଆଉ ଖାଇ କଣ ହେଲା ଗାଧୁଆବେଳେ ଭାତ ଖାଇ ହେଲାନି ଖାଇଲାନି ଶୋଇଲି ଆଉ ମୁଣ୍ଡ କିଏ ପରିବାର କିଏ କିଏ ସବୁ ମେଡିକାଲକୁ ଆସିଛନ୍ତି? କିଏ କିଏ ଆସିଛନ୍ତି? ଆଉ ମୋ ଭାଇ ଆଉ ମୋ ପୁଅ ଯାଇଛନ୍ତି କଟକ ସାନ ଭାଇ ଆମେ ବାପ ପୁଅ 2 ଜଣ ସେ ମୋ ସାନ ଭାଇର ପୁଅ ଆଉ 3 ଜଣ ଆସନ୍ତି। 3 ଜଣ ସ୍ତ୍ରୀ ଲୋକମାନେ ଖାଇ ନଥିଲେ? ମୋ ଝୁଅ ସେ ମୋ ଝୁଅ ସ୍ତ୍ରୀ ଲୋକମାନେ କିଛି ଖାଇ ନଥିଲେ? ସିଏ ଖାଇଲେ ତାଙ୍କର କିଛି ହବନି ଯା ଆମେ ତ କଣ ସେମିତି ଧରିବ ତା ପ୍ରବଳ ଖରା ଦେହରେ ସେମିତି ମୁଣ୍ଡ ବେକୁ ତକ ଧରି ପକଉଛୁ ଆଉ ପ୍ରବଳ ଖରା ନିଶ୍ଚିନ୍ତ ଭାବରେ କହିବା। ଇଏ ଗୋଟେ ତାଙ୍କ ବାପା ଯିଏ ଥିଲେ ତାଙ୍କର ଇଏ ହଉଛନ୍ତି ପୁଅ ଟିକେ ସାମାନ୍ୟ ଯେହେତୁ ସମସ୍ତେ ଅସୁସ୍ଥ ଅଛନ୍ତି ଏବଂ ଛୋଟ କୁନି ଶିଶୁ ଛୋଟ ଛୋଟ ପିଲା ମଧ୍ୟ ଅଛନ୍ତି ଯେ କେନ୍ଦ୍ରାପଡ଼ା ମେଡିକାଲରେ ଯେହେତୁ ଚିକିତ୍ସିତ ହଉଛନ୍ତି ଛୋଟ ପିଲା ଏ କଣ କାଲି ଆକ୍ଚୁଆଲି ଖାଇଥିଲେ କଣ? ତରଭୁଜ ଖାଇଥିଲେ କଣ? ସକାଳେ କଣ ଟିକେ କଣ ଖାଉଥିଲା ତାପରେ ଟ୍ୟୁସନରୁ ଆସି ତ ବାନ୍ତି କଲେ। ବାନ୍ତି କଣ ହଠାତ୍ ବାନ୍ତି ହେଲା? ହଁ ସକାଳୁ ଟ୍ୟୁସନରୁ ତ ଆସି ବାନ୍ତି କରୁଛନ୍ତି ଆଉ। ସେଠୁ କାହାକୁ କାହାକୁ ଏଠିକି ଆଣିଛନ୍ତି ମେଡିକାଲ କଟକ କିଏ କିଏ ଯାଇଛନ୍ତି? ଏଠି ସ୍ୱାମୀ ଶ୍ୱଶୁର ଝିଅ ଏଠି ରହିଛନ୍ତି କେନ୍ଦ୍ରାପଡ଼ାରେ, କଟକରେ ଦିଅର ପୁଅ ଯାଇଛନ୍ତି। ସେ କଣ ବେଶୀ ସିରିୟସ୍ ହେଇଯାଇଥିଲେ? ତରଭୁଜ ନା ଆଉ କଣ ଖାଇଥିଲେ? ନା ଆଉ କିଛି ତାପରେ ଆପଣ ମେଡିକାଲ କେମିତି ଆସିଲେ? ସମସ୍ତେ ଏକା ସାଙ୍ଗେ ନା ଅଲଗା ଅଲଗା? ଅଲଗା ସିଏ ଆସିନି ରାତିରେ ଆମେ 3ଟା ଖଣ୍ଡେ ରାତିରେ ଆଇଲୁ ସେ ସଞ୍ଜ ବେଳକୁ ପଳେଇ ଆସିଲେ। ତରଭୁଜ ଖାଇଥିଲା ସମୟ କେତେ? ସକାଳେ ନା ଖରାବେଳେ ନା ରାତିରେ? ମୋ ମୁଣ୍ଡ କଣ ହେଉଛି ମୁଁ ପଚାରୁ ନା ସବୁ ଯେହେତୁ ଶରୀର ଅସୁସ୍ଥ ଅଛି ଦେଖିବା ଛୋଟ ଛୋଟ ପିଲା ମଧ୍ୟ ଅଛନ୍ତି ଆଉ ସେ ମଧ୍ୟ ଆହତ ଅଛନ୍ତି। ତା ଛଡ଼ା ତାଙ୍କର ଯେଉଁ ପରିବାରରେ ଆମେ ଦେଖୁଛେ ଯେ ଛୋଟ 2 ଜଣ ପିଲା ଯିଏକି ଯାହାକି ଅସୁସ୍ଥ ଅଛନ୍ତି ଏବଂ ତାଙ୍କର ଯିଏ ବାପା ରହିଛନ୍ତି ଯିଏ ଶ୍ୱଶୁର ଯିଏ ପ୍ରତିକ୍ରିୟା ଦେଉଥିଲେ ତାଙ୍କ ଶ୍ୱଶୁର ଅଛନ୍ତି, ତାଙ୍କ ସ୍ୱାମୀ ଅଛନ୍ତି, ଦିଅର ଏବଂ ତାଙ୍କ ପୁଅ ଯିଏକି କଟକ ବଡ଼ ମେଡିକାଲକୁ ଯାଇଛନ୍ତି ଚିକିତ୍ସିତ ହେବା ପାଇଁ। ସେ ଯାହା ତାଙ୍କର ସ୍ପଷ୍ଟ ପ୍ରତିକ୍ରିୟା ଦେଉଛନ୍ତି ତେବେ ତାଙ୍କ କହିବା କଥା ଯେ ଭିନ୍ନ ଭିନ୍ନ ପ୍ରକାର ଖାଦ୍ୟ କଥା କହୁଛନ୍ତି କାରଣ ତାଙ୍କ ଯାହା ସେ କହିବା କଥା ଯେ ତରଭୁଜ ଖାଇଥିଲେ କିନ୍ତୁ ତରଭୁଜ ଖାଇବା ପରେ ତାର ପ୍ରାୟ 4-5 ଘଣ୍ଟା ପରେ ପ୍ରାସ ପ୍ରତିକ୍ରିୟା ହୋଇଛି ଯାହା ସେ ସୂଚନା ଦେଉଛନ୍ତି। କିନ୍ତୁ ବର୍ତ୍ତମାନ ପର୍ଯ୍ୟନ୍ତ ଯେହେତୁ ଜଣାପଡ଼ିନାହିଁ ଚିତ୍ରଟି କଣ କଣ ଘଟଣା ଘଟିଲା କି ଆପଣଙ୍କର ଝାଡ଼ା ବାନ୍ତି କିଛି ହେଇଥିଲା ଲକ୍ଷଣ ନାହିଁ? ନା ବାନ୍ତି ଫାନ୍ତି ହେଇନି, ବାନ୍ତି ହେଇନି। କଣ ମେଡିକାଲ ମାନେ କଣ ଏଠି ଗାଧେଇ ଯାଇଥିଲେ ଏମିତି? ହଁ ଗାଧୋଇ ଆଣିଲେ ଖାଇଲେ ସନ୍ଧ୍ୟା ବେଳକୁ ପତଳା ଝାଡ଼ା ହେଲା। ଆଜି ପତଳା ଝାଡ଼ା ହେଲା, ଖାଲି ପାଣି ରକମ ପାଣି କାଲି ସନ୍ଧ୍ୟାବେଳେ ହେଇଥିଲା ଆଜି ସକାଳୁ ହଉଛି ଲାଗି ରହିଛି ଏମିତି? ହଁ କାଲି ସନ୍ଧ୍ୟାବେଳେ ହେଇଥିଲା ଆଜି ସକାଳୁ 2 ଥର 3 ଥର ଖଣ୍ଡେ ହେଲାଣି। ତରଭୁଜ ଖାଇବା କଥା ଯୋଉ କଣ ସମସ୍ତେ ଖାଇଛନ୍ତି ନା ଖାଲି ଆପଣ 4 ଦିନ ତଳେ ଖାଇଥିଲେ? ଅନ୍ୟମାନେ ସମସ୍ତେ ତ ନୂଳାଇ ଖାଇଛନ୍ତି ଆଉ ସମସ୍ତେ ଆଣିছে ସମସ୍ତେ ଟିକେ ଟିକେ ନୂଳାଇ ନେଇଛନ୍ତି ଆଉ। ଛୋଟ ଛୁଆ ଯୋଉ ଅଛି 3 ବର୍ଷ 4 ବର୍ଷ ଛୁଆ ସିଏ ବି ଖାଇছে। ସେ କୋଉଠୁ ଆଣିଥିଲେ ତରଭୁଜ? ସେ କୋଉଠି ତାର କାମ କରିବାକୁ ଯାଏ ପୁଅ ତାର ସେ କୋଉଠୁ ଆସିଲା ବେଳେ ବାଟରେ କୋଉଠି ମିସ୍ତ୍ରୀ କାମ କରିବାକୁ ଯାଏ ରାଜମିସ୍ତ୍ରୀ କାମ ବାଟରୁ ଫେରିଲା ବେଳେ କୋଉଠି ବାଟରେ ମିଳେ ତାର ଗୀତି ଆସେ ଆଉ ବାଟରେ କୋଉଠି ଦେଖିଛି କୋଉଠି ଲଗେଇଛି ଗୀତି ଆସେ ଆଉ। ଭାବରେ କହିବା ଯେ ବର୍ତ୍ତମାନ ତାଙ୍କ ପରିବାର ଭିତରେ କିଭଳି ଭାବେ ଦେଖନ୍ତୁ ପିଲାମାନେ ଅସୁସ୍ଥ ରହିଛନ୍ତି ସେମାନେ ମଧ୍ୟ ଆହତ ଅବସ୍ଥାରେ ରହିଛନ୍ତି କାନ୍ଦ ପରିସ୍ଥିତି କାରଣ ସେ ଯେଉଁ ଯନ୍ତ୍ରଣା ପାଉଛନ୍ତି ତ ଜଣେ ତ ନିଶ୍ଚିତ ଭାବରେ ତାଙ୍କ ପରିବାରରେ ଗୋଟେ ଦୁଃଖର କଥା କିନ୍ତୁ ପରିବାର ଲୋକମାନେ ପ୍ରାୟ ଜାଣିନାହାନ୍ତି ଘଟଣା ବିଷୟରେ ପ୍ରାୟ କାରଣ ସେମାନେ ନିଶ୍ଚିତ ଭାବରେ ସନ୍ତୋଷ ଯାହା ଆପଣ ପ୍ରତିକ୍ରିୟା ନେଉଛନ୍ତି ବର୍ତ୍ତମାନ ସମୟରେ କେହି କିଛି ଜାଣିପାରୁନାହାନ୍ତି ଯେ ପ୍ରକୃତରେ ଘଟଣା କ'ଣ ହେଲା। ତରଭୁଜ ଖାଇବାର 4-5 ଘଣ୍ଟା ପରେ ଯେହେତୁ ଏଭଳି ପ୍ରାଶ୍ବ ପ୍ରତିକ୍ରିୟା ହୋଇଛି ଏବଂ ଜଣଙ୍କର ଜୀବନ ମଧ୍ୟ ଚାଲିଯାଇଛି ସେଥିପାଇଁ ଇଏ ନିଶ୍ଚିତ ଭାବରେ ବଡ଼ ଚିନ୍ତାଜନକ ବିଷୟ। ଅନେକ ଧନ୍ୟବାଦ ଅଧିକ ଆଲୋଚନା ପାଇଁ ସନ୍ତୋଷ।